चलो सानो माने राखी भिड़िया आसो मोटे राखी भिड़ी चल दे रे ये हे गला कौन हे गला हां ठीक है ला तो मोटे में राखी भिड़ी चल वो एक राखी उठी जा सामने देखो तेरा काटी बोले देखो आई रो तू देखो बुला तो अरे ये खसी वाला खसी नहीं हो हां इतो कोई हम दादा तू गुडो एडिका मो पाखुआ हां से जीवो एडी ठिया हां एठिया दीटा कौन दीटा आंटी गोटे पुआ वाला और पुआ आटे पुआ हाथ रे भिडियो ठाकुर मारे दिया है ना हेटा रखि दे हेटा रख दे ना ठाकुर मई आटे उड़ू करनो ये आहा आहा तू काटी तू नेबी आगुटा आबास हेलो गाइस देखो ओ ओहो और तो सुंदर कमरा देख के पूजा कर बोल तो देखो तू खाओ बाबूरे काटी अरे बाबूरे काटी ना मु देनी मो इठा दिन दे उंटा चंदन लगे दो तारा मार साबन आगो चंदन मां का पैसा मांगुची मते बोलो पैसा पैसा नहीं मो रोइटा एडा मु आ रोड सुना गानी सुना रो ना ना एडा मंडी में पिंदी दे पिंदी तो ठाकुर घर बा ठाकुर घर रखी दे ने मीठा दे मीठे दी खेदे हैला आडे रो तो टाकू भी डगे दे आउटे चावल टी त मुंडर कम जाई चावल बहुत सारा लगे दे तो कम भी ହେଇଛି मोर कम जाई हां मोर कहीं सुन देखा लो देखी वो भारी होला देखा तो लगे ओ हला सहिला आडे कम मुंडे कम भिडी बुडे साला परे से मुंडरे मोर चावल पके दोनों पैसा दो लो मार दो किधर रो दे पड़ी जो निया पड़ी जो हां ए ना ताऊ ए ये हाथ रे कोन करंदी ये अंगुठी रे करंदी अच्छा की ये तो एटा दे पैसा दे ना ए हे जा कोडी लगेलु तू दे कोन पैसा केते ना बेसी दन मते को मागुची को 10,000 दे 10,000 दे चुपचाप दे के तुमको तते ना दिया तते दिया बनी आ केते कोन नबू दे दबू कौन देखिए तते दे बिदी तते दे आदी और दे दबू और दबू मन दे मो तीन छोटे चार छोटे कुत्ते दे छोटे एती आओ ना एती एके गुडवारो 1 2 3 4 फोर नहीं फोर टा गुडवारो तू तो ना इटा मैं ताकू नबू चिरिजो गुडवा चिरिजो गुडवा रहा मामा रबा तो भाई इटा तू नबू गुट्टे आओ कते आओ कते नबू पेन नहीं
11 ଆଉ ମାମା ତ ହାତ ରାକ୍ଷୀ ଭିଡ଼ିଲା ତୁ ମାମା କୁ ଦଉନୁ ମୁଁ ଦେଲି ମାମା କୁ ମାମା ମୋ ହାତ ରାକ୍ଷୀ ଭିଡ଼ିଲା ମୁଁ ଦେଲି ମାମା କୁ ତୁ ଦେ ଏଇଟା ଭିଡିବି ମାମା ପୁଣି ଗୋଟେ ଭିଡ଼ିନି ମାମା ତୋର ଦିଟା ଭିଡ଼ି ଦେଇଛି ଦିଟା ଦିଟା ରଖି ଗୋଟେ ଯୋଉ ଝିଅର ଗୋଟେ ଝିଅର ଆଉ ଏଇଟା ଗୋଟେ ସାନ ଝିଅର ଏଇଟା ଠାକୁରଙ୍କ ପାଖରେ ରାକ୍ଷୀ ବନ୍ଧା ହେଇଛି ଦେ ଏଇଟା ପିନ୍ଧିବନି ନା ଏଇଟା ପିନ୍ଧିଲେ ଭଲ ଆଉ ଛିଡ଼ିଯିବ ତୁ ଯେମିତି କରୁଛୁ ଛିଡ଼ିଯିବ ହଁ ଦେ ଏଇଟା କାଢି ମାମୁଁ ହାତରେ ପିନ୍ଧ ଦେ ଆଉ ଥରେ ମାମୁଁ ହାତରେ ବାନ୍ଧ ମାମୁଁର 3ଟା ରାକ୍ଷୀ ଦେ ମାଏ ରାକ୍ଷୀଟା ବଢିଆ ଦେଖାଯାଉଛି ବୁଲା ହାତ ଆଉ 200 ଦେଲେ ଆଉ 2ଟା ରାକ୍ଷୀ ବାନ୍ଧି ନା ମୁଁ ଆଉ 200 ନା କଣ ଆଉ ଦେଇପାରିବି ଏଇଟା ଗୁଡୁଆ ନବ ଏଇଠିକି ଆସୁନି ମାମା କୁ ଦେଇଦେ ତୁ ମାମା ହାତ ରାକ୍ଷୀ ଭିଡ଼ିଲା ଆଉ ତୁ ଜୁଆ ରହୁନୁ ହଉ ତୁ ଯା ରହୁନୁ ତୁ ଯା ମତେ ମୋ ଜୁଆର ହେଲି ପଇସା ଦଉନୁ ଆଉ ମୁଁ ଜୁଆର ହେଲି ମତେ ପଇସା ଦଉନୁ ଜୁଆର ହେଲି ଗୋଟେ ପଇସା ଦେ ପେଣ୍ଟଟା ଦେଇଦେ ପେନ୍ଟା ମୋର ପେନ୍ଟା ମୋର ଯାହା ଥିଲା ତା ଦେଲୁ ଯା ଦେଲୁ 1500 2,000 ମତେ ଦଉନୁ ବା ଗୋଟେ ରାକ୍ଷୀ ଆଣେ ମୁଁ ତା ହାତରେ ରାକ୍ଷୀ ଭିଡ଼ି ଦେବି ସିଏ ମତେ ଦବ ତ ଝିଅ କଣ ସିଏ ମୁଁ ତା ହାତରେ ରାକ୍ଷୀ ଭିଡ଼ିଲେ ସିଏ ମତେ ଦବନି ଆଉ ସିଏ ମୋ ହାତରେ ରାକ୍ଷୀ ଭିଡ଼ିଲା ମୁଁ ଦଉନି ତ ଭାଇ ହେଲି ବୋଲି ତ ସିଏ ଭଉଣୀ ହେଲେ ଭଉଣୀ ଦବନି ଭଉଣୀ କଣ ଭାଇ ଭିଡ଼ିବନି ଭଉଣୀ ହାତରେ ହଁ ମୁଁ ବଡ ତ ବଡ ବୋଲି ହଁ ଏ ସାବିତ୍ରୀ ହଉ ଆଉଥରେ ରାକ୍ଷୀ ପୂର୍ଣ୍ଣିମାରେ ଦେଲି ସାବିତ୍ରୀରେ ବି ଦଉଛି ଡବଲ ଆଉ ମାଗେ ସ୍ଥିର ହବନି ଆଉ କଣ ଦେବି ଡ୍ରେସ୍ ଦେ ତଳେ କରିନ ଆଉ ମୁଁ ତ ଅଷ୍ଟମୀ କି ଦଉଛି ଗୁଡୁଆ ଡ୍ରେସ୍ ପରୁଣାଷ୍ଟମୀ କି ତୁ ନଉନୁ କି ନା ହଁ ମା ପୁଅ ଭଲ ଛାଣୁଛନ୍ତି ରଜକୁ ତାକୁ କହୁନୁ କଣ କହିବି ତୁ ତ ଦେଲୁ ପଇସା ମୁଣ୍ଡିଆ ତୁ ବଡ ମୁଁ ସାନ ତୁ ମତେ ଦବା କଥା ମୁଁ ତତେ ଦେବି ଆଉ ବଡ ହେଇଲୁ ବାପା ନାହାନ୍ତି ଆଉ ତୁ ଦବୁନା କି ତୁ ତ ବାପା କଣ ଶୋଇପଡୁଛୁ କଣ ଉଠିଆ ତୁ ବା ବାପାଙ୍କ ଭଳିଆ ଆଉ ମୁଁ ତତେ କଣ ଦେବି ବାପା ତ ଚାଲିଗଲେ ଆଉ ବାପାଙ୍କ ପରେ ତ ତୁ ଦେଲୁ ମତେ ଆଉ କିଏ ଦବ ହଉ ସାଙ୍ଗମାନେ ତାହେଲେ କୁହନ୍ତୁ ମୁଁ ଦେବି ନା ସିଏ ମତେ ଦବ ହେଲା ସିଏ ମତେ କହୁଛି କି ବାପା ନାହାନ୍ତି ବୋଲି ମୁଁ ତାକୁ ଦେବି ହଁ ସମସ୍ତେ କମେଣ୍ଟରେ କହିବେ ମୁଁ ଦେବି ନା ସିଏ ମତେ ଦବ ବାପା ଥିଲେ ବାପା ମତେ ଦେଇଥାନ୍ତି କହିଦେ ତୋ ସାଙ୍ଗମାନଙ୍କୁ କହିଦେ ତମେ କମେଣ୍ଟ କରନ୍ତୁ କମେଣ୍ଟରେ କଣ କହିବି କମେଣ୍ଟରେ କୁହନ୍ତୁ ଲେଖିକି ବାପା ନା ଭଲ ମାମା ଭଲ ବାପା ଭଲ ନା ମାମା ଭଲ ତ ମାମୁଁ ଦେବେ ନା ଅଜା ଦେବେ ମାମୁଁ ଦବ ନା ଅଜା ଦେବ ଅଜା ଦେବେ ମାମୁଁ ଦେବେ ନା ଅଜା ଦେବେ ଅଜା ଦେବେ ନା ମାମୁଁ ଦେବେ ଅଜା ତ ନାହାନ୍ତି ଅଜା ତ ନାହାନ୍ତି କିଏ ଦବ
ମାମୁ ନା ମାମା ଦବ କହିଦେ ମାମୁ ନା ନାଇଁ ନା ନାଇଁ ମାମୁ ତ ତମେ ମାମୁ ମାମୁ ଦେବେ ମାମୁ ଦେବେ ନା ନା ମାମା ଦେବେ ଆଉ କଣ ଆଉ କଣ ହେଇଛି ମଟର ଚାଟନି କଣ ଏଇଠି ଠିଆ ହେଇକି ଟିକେ ସାଙ୍ଗମାନଙ୍କୁ ଟିକେ କହିଦଉନୁ ଇଟଲି ତୁ ଆଜି କଣ ଖାଇଲୁ ମୁଁ ଖାଇଲି ଆଜି ଚାଉମିନ ଚାଉମିନ ନା ମିଛ କଥା ବାପା ଗୋଟେ ଖାଇଛି ମୁଁ ହଁ ବାପା ଘରେ କଣ ଖାଇଛୁ ଏଇଟା ଥାଉ ଉପମା ଚାଉମିନ ଉପମା ଚାଉମିନ ଉପମା ନା ନା ଏଇଠି କଣ ଖାଇଲୁ ଇଟିଲି ମଟର ତରକାରୀ ଚଟନି ନଡ଼ିଆ ଚଟନି ହଁ ଆଉ କେମିତି ଲାଗିଲା ମସ୍ତ ଭଲ ସେ ଟିକେ କହୁନ ଏମିତି ବୁଲିଲେ ମୁଁ ବୁଲିବି ନା ବସିକି ଟିକେ କହୁନୁ ମସ୍ତ ଲାଗୁଛି କୋଉଟା ଇଟିଲି ମଟର ତରକାରୀ ଚଟନି ଇଟିଲି ମଟର ତରକାରୀ ଚଟନି ଖାଇଲୁ କୋଉଥିରେ ହେଇଛି ଟିକେ କହିଲୁ ସାଙ୍ଗମାନଙ୍କୁ ଆମକୁ ଟିକେ କହିଦେଲୁ ନଡିଆ ଆଉ କଣ ଆଉ ବାଦାମ ନଡିଆ ବାଦାମ ଆଉ ବୁଟ ଡାଲି ପଡି ବୁଟ ଡାଲି ହଁ ବୁଟ ଡାଲି ଭଜା ହେଇକି ହେଇଛି ବୁଟ ଡାଲି ବାଦାମ ଏଇଠି ବସିକି ନା ଏଇଟା କହିଦଉନୁ ଆଉ ଏଇ ଡ୍ରେସ ଟା ତୋର କିଏ ଆଣିଥିଲା ବାପା ଆଣିଥିଲେ ବାପା କୋଉଠୁ ଆଣିଥିଲେ ଇଜି ଭାଇ ତ ବନ୍ଦ ହେଇଗଲାଣି ରିଲାଏନ୍ସ ରୁ ଆଣିଛୁ ରିଲାଏନ୍ସ ରୁ ଆଣିଛୁ ନା ପାଟନା ଲୁଣିଛୁ ଦେଖି ଜୁଡିଓ ରୁ ଆଣିଛୁ ଏଇଟା ଥାଉ ଏଇଟା ଠିକ ଥାଉ ଜୁଡିଓରେ ଆଣିଛି ଆଉ ଦେ ମାକୁ କଣ ଟିକେ କହିଦେ ତୁ କୋଉ ସ୍କୁଲ ରେ ପଢୁଛୁ ସାଙ୍ଗମାନଙ୍କୁ ଟିକେ କହିଦେ ବାଲ ସୈନିକ ପବ୍ଲିକ ସ୍କୁଲ ହଁ ତ କିଏ ଦଉଛି କିଏ ପାପା ନେଇକି ଯାଉଛନ୍ତି पापा के मामा के निपुर दादा के मुकर दादा के हाँ हाँ ଟିକେ ଭଲ ଶାନ୍ତ ଚକଲେ ଏମିତି ଦୁଷ୍ଟ ହେଲେ ସାଙ୍ଗମାନେ କହିବେ କି ଗୁଡୁଲୁଟା ଦୁଷ୍ଟଟା ଆଉ ତୋର କଣ୍ଢେଇ ରାକ୍ଷୀ ଟିକେ ଦେଖେଇଦେ ସାଙ୍ଗମାନଙ୍କୁ ଏଇଟା ବି ଗୋଟେ ଖଣ୍ଡେଇଟା ଏଇଟା କିଏ ଭିଡିଛି ମାମା ଝିଅ ଭିଡିଛି ଆଉ ଉପରଟା କୁନି ଝିଅ ଦାଦାର ଝିଅ ଆଉ ମୁଁ ଜାଣିନି ଆଉ କିଏ ଦୀପୁ ଭାଇ ମାମୁଁ ତାଙ୍କ ଝିଅ ଦୀପୁ ମାମୁଁ ଝିଅ ହଁ ଦୀପୁ ମାମୁଁର ଝିଅ ଏ ବ୍ୟାଗଟା ଥାଉ ପଳେଇଲା ଆଉ ଯିବା ଖାଇବା ଯିବା ଖାଇବା ଗୁଡା କଣ ଖାଇବା ଇଟିଲି ଖାଇବା ମିଠା ଚାଲ ଖାଇବା ପଇସା ରଖିଥିବୁ ହେଲା ମତେ ମାଗିଲେ ତ ଡ୍ରେସ୍ କରିଦେବ ମୋର ଯୋଉ ଦଶହରାକୁ ବନେଇବି 2000 ଟଙ୍କା ଏତେ 2000 ଟଙ୍କା ଦେଇକି ଠକି ଦଉଛି ଆଉ କଣ 10 ହଁ ଆଉ ଡ୍ରେସ୍ ଟା ଦେଇଥାନ୍ତୁ ନା ଡ୍ରେସ୍ ହଉ ପଇସା ହଉ ଦିଆ ପଇସା ହେଲେ ସାଙ୍ଗମାନଙ୍କୁ କହ ୟୁଟ୍ୟୁବ ରେ ଆମର ଟିକେ ସେୟାର କରିବେ ଲାଇକ୍ କରିବେ କମେଣ୍ଟ କରିବେ ଆମର ସବସ୍କ୍ରାଇବ ବି କରିବି ଆଉ କଣ କରିବେ ଲାଇକ୍ ସେୟାର ସବସ୍କ୍ରାଇବ କରନ୍ତୁ ଲାଇକ୍ ସେୟାର ସବସ୍କ୍ରାଇବ କରିବେ ଦୟାକରି କରିବେ କହିଦେ କମେଣ୍ଟ ବି କରିବେ ସାଙ୍ଗମାନଙ୍କୁ ହାତ ଯୋଡି ଯେମିତି କୁହନ୍ତି ସେ ଯୋଉ କୁନି ପୁଅ ଯେମିତି କହୁଥିଲେ ତୁ ସେମିତି କହିଦେ ଲାଇକ୍ ସେୟାର ସବସ୍କ୍ରାଇବ କରିବେ ଭଲସେ लाइक सब्सक्राइब କରନ୍ତୁ କରିବେ। ଆରେ ତ ସାଙ୍ଗମାନଙ୍କୁ ଦେଖେଇଦେଲୁ ତ ଦାନ୍ତ ଭାଙ୍ଗି ଯାଇଛି
किए नहीं जे तो नाम तो किए नहीं जे मुसा नहीं छी हां सौ तो ड्रेस हेला केते 2000 टका जी जा वाह रे दीदी दियो जटोरे कार ड्रेस हो मोर हो ना गुडुलु लो कार गुडुलु मोर सम्बलपुर ड्रेस तो कर यदि ओ भाई गट्टी सट्टा टाइम नो छत कोन टाइम अम्ब्रेला अम्ब्रेला हां हां ताको सांग मानु को टिके दया करी बढ़े देबे ଆଉ ସେମାନଙ୍କୁ ବଢେଇ ଦେଲେ ତୁ ପାଇଁ ଆମେ ସପ୍ତାହ ଆଣିବା सट्टा सट्टा ତୁ ସାଙ୍ଗମାନଙ୍କୁ କହୁନୁ कौन मोर वीडियो को लाइक शेयर सब्सक्राइब करନ୍ତୁ लाइक या सब्सक्राइब करबो कमेंट जरूर करबो कि अम्ब्रेला नंबर नहीं नबा की नहीं हाँ ठीक ठीक आगे बढ़ना नहीं आओ अब ये कोची 2000 टका रे कोन ड्रेस करियो कोन करियो ड्रेस की ड्रेस करियो जो ड्रेस जीव जीव देखि आनिबी मोटे तो छी आ तू उडुल को ड्रेस करियो स्पाइडरमैन करियो सूट ने बिटा तू सूट ने स्पाइडरमैन ड्रेस बा अछि तोर आ सूट ने बिटा शू स्पाइडरमैन सूट सूट करबो कमेंट करबो कि छोटा आंधी ना नहीं हां कमेंट को तमे कमेंट रे की कहे सांगवानु को सानो सांग माने तमे लाइक या सब्सक्राइब कमेंट करबो भाई कोणी मानु के कह दे तो राखी पूर्णिमा हार्दिक शुभेच्छा और अभिनंदन राखी पूर्णिमा तो राखी दे देखे दे देखे नहीं देखो ये कौन सी है भाई ये कौन भाई देखा राखी देखा आ जियो को कह दे थैंक यू थैंक यू सानवी थैंक यू सानवी हां आ कुनी जियो थैंक यू जियो ना सानवी ने देखे देखो सानवी थैंक यू सानवी थैंक यू वीडियो रो कथाटा टे कटि जाइचे जानी पाइलेनी बोल बस तो कटि जाइचे आज एक्चुअली इडली मटर तरकारी और चटनी हेची सेटा ही मु देखौतिले आपनको तो कथाटा कटि जाइचे सॉरी आउ कमेंट रे किंतु जणेबे खाइबाटा केमिति हेचे हेलो सांग मैंने मुझे वीडियो एंड करुच्ची आज वीडियो केमती लगिला मत कमेंट रे जनइबे लाइक करिवे शेयर करिवे सब्सक्राइब करिवे प्लीज प्लीज प्लीज
शेयर करेंगे आउ निश्चिंत कमेंट रे जनइबे आज वीडियो केमती थिला राखी पूर्णिमार वीडियो आउ देखा नेक्स्ट वीडियो रे। जय जगन्नाथ टाटा।